ሓይሳም ወሓይሳት ምተቅብለት ተለቪዝዮን ኤርትርያ፣ ቃድረት ሰላመትና ትከበተ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አና። ከአዘ በዐበይ አርእሱ እግል አንብት። ርኢስ እስያስ አፈወርቂ ዲብ አምዕል ቅዋት በሐር ፌዴሬሽን ሩስያ ሻረከ። እት ምዴርየት አፍዐበት ናይ ሰር ሰነት 2023 በራምጃት ዐማር ለጌምም ህድግ ገብአ። ፖሊስ አቅሊም ምግብ እግል ስካን ሰለስ ደዋዬሕ ምዴርየት ዕዳጋ ሐሙስ ሰሚናር ወዳ። ሙሪታንያ ወብሩንዲ ምስል ቻይና ዲብ ለትፈናተ መጃላት ለረከዘ እትፋቅያት ፈረመያ። ዲብ ታይላንድ እት መክዘን ርችታት እበ ሳደፋ መትፈጃር ክሳር አዳም ወማል ጀሬት። አሜሪካ እግል ጠወሮት ሜሳይል ለተአቀድር ሰዳይት እግል አውስትራልያ ክም ትወዴ አትአመረት። ተፋሲል አክባር። ርኢስ እስያስ አፈወርቂ፣ ርኢስ ቭላዲሚር ፑቲን እበ ወደየ እግሉ ዐዙመት፣ ዲብ አምዕል ቅዋት በሐር ፌዴሬሽን ሩስያ ሻረከ። እታ ዮም እት መዲነት ሳይንቲ ተርስበርግ ለገብአት ዐደት 45 መርከብ ሳብማሪናት ወዝያድ 3000 ዴሽ ለአሻረከው እቱ ታሪክ ወመቅድረት ቅዋት በሐር ሩስያ ለአሸርዕ ዕፌ ትቀደመ። እብ ዐዙመት ርኢስ ቭላድሚር ፑቲን፣ ዲብ ዮም 27 ወ28 ጁላይ እተ ገብአ ሳልሳይ ወዐላ ሜርሐት አፍሪቃ ወሩስያ ለሻረካ ርኢስ እስያስ አፈወርቂ፣ ምስል ርኢስ ፑቲን ወብዕዳም ሰብ መዝ ፌዴሬሽን ሩስያ ዲብ ጠወሮት ዕላቀት ሸራከት ወመዓወነት ክልኤ ለጀሃት ክም ሀድጋ ለልትፈቀድ ቱ። እምበል እሊ፣ ርኢስ እስያስ እት ለትፈናተ ሙአሰሳት ዝያረት ወዳ። እት ምዴርየት አፍዐበት ሄራር ፈዓልየት በራምጃት ዐማር እት ክፍለት ሰነት 2023 ለጌምም ህድግ ዲብ ዮም 22 ጁላይ ገብአ። ሙዲር ለምዴርየት አሰይድ አሕመድ መሐመድ ኑር ረጀብ እተ ቀደመዩ ተቅሪር፣ መሕገዝ ማይ ሲቶ ሐል እግል ልርከብ፣ ሐፊር ዐወሊ፣ መዲድ ዐነድር አዳለዮት ከዛናት ወብዕድ ለአከምክም በራምጅ፣ እብ ምሽሮዕ ዐዲ ሀሎ ወመሻረከት ሸዐብ ወዴሽ ዛይደት ልትሰርገል ወምን ባጽዕ እብ ግልቡብ ወምዕጥር እንዴ ሐልፈት አፍዐበት ለተአቴ ገበይ ትትሸቄ ክም ህሌት ሸርሐ። እት መዲነት አፍዐበት ተክጢጥ ለኢዳላ እግሉ ድዋራት እብ መዓወነት ውዛረት ብና ወእዳረት አቅሊም ክም ዳላ እቱ ለሐበረ አሰይድ አሕመድ፣ ቀደም እላ ዲብ ግልቡብ ወምህዳፍ ለአትሸቃ አሽራም ክዳማቱ እግል ልዕቤ ክም ከደማ ወመትነፋዕ ምስትረሓት ህዬ 90 ምእተይት ክም በጽሐ አፍሀመ። መትከምካም ደገጊት ዲብ ግልቡብ፣ ሽቅየት መራክዝ ተውዜዕ ማይ ዲብ መዲነት አፍዐበት፣ መዲድ ዐነድር ምን ከዛን ሻበይት ወኬዋ ሕፍዘት ማይ ወአትርበት ህዬ፣ ምና ዲብ ካልኣይ ሰር ሰነት እግል ልሰርገል ልትኤተና ክምቱ አትአመረ። ሙሽተርከት ዲባ ትቀደመ ተቅሪር ሐቆለ ሀድገው፣ ዲብ አፍዐበት ተውዜዕ አብያት ሰከን እግል ልሽፈግ፣ መሕገዝ ማይ ክብክብ ቅላመት ወናሮ ተብዐት ሐል እግል ልትባሰር እግሉ፣ አስነዮት ካህረበት መዲነት አፍዐበት ሕስር እግል ልትሀየቡ ትፋነው። እት እዳረት ደዋዬሕ ለዓይተን ምዴርየት ግንዳዕ እት ሰነት 2019 ወ2021 ለትሸተለ 20,000 ዕጨይ እባ ገብአት እሉ መራዐየት 90 ምእተይት እት ሰኔት ደረጀት ክም ሀላ ተሐበራ። ለዕጨይ ለበዝሐ ሰኔባር፣ ፈርፈር፣ በለስ ወዐቅባ ከም ከምክም እት ወራት ናይላ ሳድፍ መሻክል ወመታክል እግል አርህዮት ህዬ፣ ምስል ሰብ መቅድረት ሐርስ እንዴ መቃርሐው ሸቁ ክም ሀለው ስካን ሸርሐው። ህቶም እት ደንጎባ ደዋይሖም እብ ናይ በዲር ዕጨይ እግል አግመሎት መትነዛሞም እንዴ አተረደው ከም ሸቁ ሐቆ ለአከደው፣ ምን ቅሩብ ታብዑ ለሀለው አንፋር ቅዋት ድፋዕ ወእዳረት ምዴርየት ግንዳዕ ሐመደው። ፖሊስ አቅሊም ምግብ እግል ስካን ሰለስ እዳራት ደዋዬሕ ምዴርየት ዕዳጋ ሐሙስ ፈህሞም ዲብ ቃኑን እንዴ ዐባ ዶሮም እት ዳፍዖት ጀራይም እግል ሊዚድ ለአሰዴ ሰሚናር ዲብ ዮም 29 ጁላይ ወዳ። ቃኢደት ራብዓይ መርከዝ ፖሊስ ካፕቴን ሰምበላዊት ረዳእ፣ የአምር ቃኑን ምን ረፍዕ መስኡልየት ክም ኢነጄ እንዴ ሐበረት፣ ሙጅተማዕ ፈሀሙ እንዴ ዐባ፣ ዲብ ዳፍዖት ጀራይም ወቃልዖት ምጅርሚን እግል ልትዓወን ትላኬት። ዋልዴን ሸባብ አጀኒቶም ምን ጀራይም እግል ሊሪሞ እግል ልምከሮ ወልታብዖ፣ ሸባብ ህዬ ምስተቅበል ባሪህ እግል ለሀሌ እግሎም ሰዋልፍ ወአክላቅያት ሙጅተመዖም እቡ እግል ሊጊሶ ተሐሰበት። ካፒቴን ሰምፐላዊት እንዴ አትሌት፣ ዲብ አወላይ ሰር ናይ እላ ሰነት ጎና፣ 105 ጀሪመት፣ 106 ዐገብ ከም ትሰጀላ፣ እብ ኪደት ቃኑን ትራፊክ ለአትሸከያ 485 መኪነት፣ 793 ዐጀለት፣ ስስ እብ ካህርበት ለሸቅያ ዐጀላት፣ ክልኤ ካሮ ህዬ ምስዳር ቃኑን ከም ትነሰአት እተን ሐበረት። ሙዲረት ምዴርየት ዕዳጋ ሐሙስ አሰይዳ ሳልሓ መሐመድ ዐሊ እብ ጀህታ፣ ዋልዴን መጦርላ እት አጀኒቶም ለቦምታ ረሕመት ወምራዕየት ምን ተሐት ወጠንየት አፍካር ወለኢለትሐዜ ተእሲር ሑር እንዴ ገብአው እግል ልዕበው ጅህዶም እግል ለአተርዶ አትፋቀደት። ሙሽተርከት ዲበ ሀበው ረአይ፣ ሰላም ወአምን ድዋሮም እግል ለአድምኖ ወምኖም ለልጠለብ ክም ለአገዱ ሸርሐው። እዳረት ምዴርየት ፎሮ፣ ምን 15 እዳራት ደዋዬሕ ለአትፋገረው 30 መስኡሊን እዳራት ደዋዬሕ፣ ልጃን ደገጊት ወማይ እት እዳረት ጽብጠት ሰላዲ፣ ዐፍሽ ወወሳይቅ ለአረከዘ ተእሂል ሀባ። ሀደፍላ ተእሂል እት እዳረት ደዋዬሕ ሳድፍ ለዐላ መሻክል እንዴ ትሸነካ፣ ሻፍገት ወጭሪት ክድመት እግል አከዶት ክምሰልቱ መስኡል እዳረት ወማልየት ናይላ ምዴርየት አሰይድ ስዒድ ዐሊ ሐበራ። ሙዲር ምዴርየት ፎሮ አሰይድ ዑስማን ዐረፋ፣ አህምየት ወጂበት እዳረት ጸቢጥ ሰላዲ ወዐፍሽ እንዴ አሸራ፣ እት ኩለን እዳራት ደዋዬሕ መቅድረት ጽብጠት ሰላዲ፣ ዐፍሽ ወወሳይቅ እግል ወቀሎት፣ ክድመት ሳፍየት እግል ለሀባ ለተእሂል ለነስአው ህዬ፣ እታ ሸቅዉ ሽቁል መደጋግ እግል ልውደው ትፋና። ምሽተርከት እተ ሀበው ረአይ፣ እት መቅደረት አዳም ለአረከዘ ተእሂል እት ክል ወክድ እግል ልትሀየብ፣ እት እዳራት ደዋዬሕ እብ ፋቱራት ረስምየት እግል ልትሸቄ አትፋቀደው። እሊ ክእነ ዲብ ሀላ፣ እብ ሰዳይት መክተብ መሕበር ወጠን ሸባብ ወደረሰ ኤሪትርያ ወዓፍየት ለትነዘማ እት ዳፍዖት ለለዐዴ ሕማማት ለአረከዛ መሓደራት እግል ሸቃለ ሕኩመት ተህየባ። ለእብ አትመቃርሖት ምሽሮዕ መሕበር ወጠን ሸባብ ወደረሰ ኤሪትርያ አቅሊም ቅብለት በሐር ቀያሕ ለትነዘመ መሓደራት ዓፍየት፣ ክፋል ናይላ አምር ሸባባት እንዴ ዜዳ ዶሮም እት ሙጅተማዕ እግል ልዕቤ ገብእ ለሀላ ጅህድ ክምሰልቱ ትሸርሐ። እት ምዴርየት ዐዲ ኳላ እግል ሰዳይት ዓይላት ሹሀዳ ወግድዓም ናይ ሐርስ ወማል ሰዳይት ገብአት። እብ አሳስ እሊ፣ ዲብ 22 እዳራት ደዋዬሕ 2117 ጽምድ ናይ 854 ዓይላት ሹሀዳ እብ ኬዋ ልትሐረስ እት ሀላ፣ ዲብ እዳረት ደዋዬሕ ሰመሞ፣ ቅሱም ደንጎሎ ወዐዲ አብርሃም፣ እግል 147 ዓይላት ሹሀዳ 52,528 ናቅፋ ክም ተሀየባ መስኡለት ጀብሀት ሸዕብየት እግል ዲሞቅራጥየት ወዐዳለት ዲባ ምዴርየት አሰይደ ነብያት ባህልቢ ሐበረት። ሸዐብ እግል ዓይላት ሹሀዳ ለወድያ ሰዳይት ልእከት ዐባይ ክም በ እንዴ ሐበረት ህዬ፣ ዲብ ሐርስ ለገብአት ሰዳይት ሒን ሀረሞ ወዐጪድማ ክም ተአተላሌ ሸርሐት። ምሽተርከት እብ ጀህቶም ለእላ ወደው ሰዳይት ዲብ ሹሀዳሆም ወዓይላቶም ምና ቦምታ ሕሽመት ክም ትትበገስ እንዴ ሐበረው፣ ክም ለአተላልዋ አከደው። ምተቅብለትነ ሐቆለ ሐጫር መተዐደይት ሙሲቀት ህዬ ዲብ አክባር ካርጅ እግል ዐዴኩም። መርሐበ ብኩም እብ ድግማን። ሙሪታንያ ወብሩንዲ ምስል ቻይና ዲብ ለትፈናታ መጃላት አግዳ ህዬ ዲብ ናይ ትጃረት ክደማት እጅትማዕየት ለአረከዘ እትፋቅያት ፈረመያ። ለእትፋቅያት ለአትበጽሐ ሜርሐት ክልኤ ለደውለት አፍሪቃ ማሌ 29 ጁላይ ዲብ መዲነት ቻንግዱ ምስል ርኢስ ሺ ጂንፒን እታ ወደዉ ህድግ ቱ። ጀምሁርየት ቻይና እግላ ክልኤ ለደውለት ዲብ መጃላት እቅትሳድ፣ ተዕሊም ወዓፍየት ክም ሰድየን ዲበ ህድግ አትአመረት። ሙሪታንያ ወብሩንዲ እብ ጀህተን መብዳእ ዐገል ሐቴ ቻይና ክም ለአይዳ አከደያ። ዲብ ዮም 29 ጁላይ ዲብ ታይላንድ እት መርከዝ ርችታት እባ ሳደፋ መትፈጃር ዲብ አዳም ወአማል ከሳር ጀሬት። እባ ዲብ መዲነት ሱንጋይ ኮሎክ ለሳደፈት ብቆት፣ አስክ እላ 10 ነፈር ክም ሞተው ሰብ መዝላ ዐድ ዲብ ሸርሖ፣ ሐዋንያም ለብእቶም ዝያድ 100 ክም ጃርሐው ወብዝሐ ለማይታም እግል ሊዚድ ክም ቀድር ሕቡራም ህለው። እምበል እሊ፣ ዲብ 500 ቤት ደማር ክም ጀሬት ለሰብለ ሰልጠት እብ ተውሳክ አትአመረው። ሰበብላ ብቆት እግል ልትአመር አትጫራይ ገብእ ክም ሀላ ትሸርሐ። አሜሪካ እግል ጠወሮት ሜሳይል ለተአቀድር ሰዳይት እግል አውስትራልያ ከም ትወዴ አትአመረት። ለሰዳይት ክፋል ናይላ ፍንጌ ክልኤ ለደውለት ልትጠወር ለሀለ ዐላቃት ከምቱ፣ ዲብ ዮም 29 ጁላይ ዲብ አውስትራልያ ዝያረት ለወዳ ካትብ ድፋዕ አሜሪካ ሎይድ አውስቲን ሐበራ። ለበራምጅ ዐስከሪ አስክ ሰነት 2025 ዲብ ፍዕል ክም ልውዕል አሰይድ አውስቲን እብ ተውሳክ ሐበራ። አውስትራልያ ጥያራት ሽሕነት አሜሪካ እግል ትዛቤ ዲበ ሐልፈያ አምዕላት ክም አተፈቀት ለልትዘከር ቱ። ፈዓልየት ናይላ 6.6 ቢልዮን ዶላር ለልትዋገም እትፋቅያት ምን ሰነት 2027 ክም ተአነብት ሰብ ስልጠት ድፋዕ ክልኤ ለደውለት ክም ሐበረው ልትዘከር። ምስል ድወል ምውዳቅ ጸሓይ ዐላቀት ተርድት ለበ አውስትራልያ፣ ቀደም እላማ ምስል አሜሪካ ወብሪጣንያ እትፋቅያት አምን ክም ፈረመት ልትሐበር። ለናይ አምን ወዐስከርየት እትፋቅያት ዲብ መንጠቀት ኤስያ ፓስፊክ ለዐለ ሜዛን ሒለት ዐስከርየት ለለአኬ ከምቱ ሰብ መቅድረት ዐስከርየት ሸርሖ። ምተቅብለትነ አክባር ቀደም ነአተምም፣ አርእስ አክባር እግል እድገም እግልኩም። ርኢስ ኢሳያስ አፈወርቂ ዲብ አምዕል ቅዋት በሐር ፌዴሬሽን ሩስያ ሻረከ። እት ምዴርየት አፍዐበት ናይ ሰር ሰነት 2023 በራምጃት ዐማር ለጌምም ህድግ ገብአ። ፖሊስ አቅሊም ምግብ እግል ስካን ሰለስ ደዋዬሕ ምዴርየት ዕዳጋ ሐሙስ ሰሚናር ወደ። ሙሪታንያ ወብሩንዲ ምስል ቻይና ዲብ ለትፈናታ መጃላት ለረከዘ እትፋቅያት ፈረመያ። ዲብ ታይላንድ እት መክዘን ርሽታት እበ ሳደፋ መትፈጃር ከሳር አዳም ወማል ጀሬት። አሜሪካ እግል ጠወሮት ሜሳይል ለተአቀድር ሰዳይት እግል አውስትራልያ ክም ትወዴ አትአመረት። ከሐይሳም ወሐይሳት ምተቅብለትነ አክባር ዲብለ ተማም፣ ስለተሌ በራምጃትና መታብዐት ርኪበት ዲብ ንተምኔ ንሰራሕ ምንኩም።